ตมอดีอมอกูปิ้วลุบีนายาวนเวชาจาซูสายดูลากิตัวลาปิไปยีตาดีตมอดีกูเยเปียวอองเซเลเจนดอลลาร์เซปาวาลีเนปูลันชาวเลนมอเจซะผิดเจนาอองซากูงาดอลลาร์อะตองเวมอมาอเมวะตาดูดินเนวีตองบาโทเปียนเคนซากาเวซีจูดินโตตมอเซกูเลเนปูลันอมอยายันเจซะตองปยาเยเอดูดินยอยีซาเมม่ายาดีไกเคเซนตองบาตะตายา ပထမအေးနဲ့စီပါဝင်လို့အစာစားကောင်းလို့သတိရှိရွေးတော့အေးမီပြားနာနာစားရှိအတွက်တကယ်ကောင်းဘက်တီးရီးယားနဲ့တုတ်ကောင်နှင်းနှင်းပေးပြီးအစာအိမ်နဲ့ဦးကျန်းမာရေးအတွက်ကောင်းအဝါလွန်ယောဂအတွက်တားဆီးပြီးကျန်းမာရေးကိုလက်စထရောပမာဏကိုမြန်မာမှုကိုထိန်းညှိပြီးဈေးချိုတော့တင်မောဒီကိုပညာထပ်ပေါင်းအမုတ်ကျိစက်၈000ရင်းရွေးနိုင်ငံဝင်ဝေရအောင်ကြိုးစားမယ်လက်ကေတွေ့တူအားလုံးအတင်းငကူတားရှိခံအောင်အစ